ए तमे हाँ मु पुआ पिला है कहीं जानी जानी शुणी शुणी तमे मते धक्का दीच कौन हिला जानी जानी शुणी शुणी तमे मते धक्का दीच तुमको मु धक्का देची हाँ नहीं लो हाँ तमर से तुम जो धक्का टहले ना सेटा सत अल हाँ तमर से तमर जो धक्का टहले ना हाँ सेटा सत किंतु जानी जानी सुनी सुनी हे नीलो आओ जो धक्का टहले ना सेटा ना हाँ अजानते हे गला हाँ जानते हाँ अजानते हाँ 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 जानी जानी कौन जानी चा आजिकाली का पुआ मानकर चरित्र मु जानी ओहो आम पुआ पिला मन का चरित्र जानी चा हाँ कुहा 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 वो मजा सुनिबा पई चाहे हाँ सुंदरी छिया देखिले सुंदरी झियो देखिले ताको मोर देहर स्पर्श पाइबा पाई ताको मोर देहर स्पर्श पाइबा पई केते जे बहाना करत आहा अरे विश्व सुंदरी अरे तमे हम पुरुष जाति को अपमान करिछ तमे हम पुआ पिला मन को निंदा करिछ अरे ए समग्र पुरुष जाति मन के मध्य समस्त समिति नहंती हां जने जने अछंती अभद्रामी करंती ता बोली तमे सारा पुरुष जाति को अपमान करिबो सारा पुआ पिला तमे निंदा करिबो नहीं आ केवल तमे जाने मु अभद्र नहीं मु अभद्र देखा जाउछी हां त क्षत्रिय कुले जन्म लाभ करिछि शिक्षा लाभ मध्य करिछि ए दुनियार नारी समाज प्रति तथा ए माँ माउसी भौणी मान प्रति सम्मान देवा शिखिछि आउ जानिछि मध्य हौ हेला छाड़ो हेली तमे के मनीष अरे बाबा मनीष बोली तो जानी को राज्य आसी अछ दिशच राजपुत्र परी तम परिचय दे पारिबो कि कौन करिवो मो कोन तम परिचय जानि पारिबिनी हेलो नै कि कौन करिवो कहबोनी अरे हां किंतु मन ध्यान दे सुनिबो काहे कि ना हां मोर पुनर्बार कहिबार अभ्यास ता नै हो ठीक अछि हेला तो हेला हो हां सुना सुना पानी सुना गुणावाणी एम परिचय सुनाल साजानी साहित्य लेखी रखा लरूप मोहिनी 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 पाद घुंगुर सारा नेकिनी मनरमाणी तोर मधुरा बिना दिना पानी नीलकिनी सुना सुना पानी सुना गुना मानी एम परिचय सुनाल साजानी साहित्य लेखी रखा लरूप मोहिनी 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 पाद घुंगुर सारा तोर मधुर बिना जीना बाई लोकिनी सुना सुना पानी सुना गुना मानी एम परिचय सुनाल साजानी साहित्य लेखी रखा लरूप मोहिनी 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 पाद घुंगुर सारा
ତାପରେ ତାପରେ ହଁ ଆଲୋ ମନ ଧ୍ୟାନ ଦେଇ ଶୁଣୁଛ ତ ହଁ ଶୁଣୁଛି ହଁ ବିଜୟ ସେନ ଅଛନ୍ତି ପୂଜତା ତମର ଜନ୍ମଦାତି ସରୁ ବାଜେ ଅଛନ୍ତି ମୋର জ্যେষ্ঠ পুত্র তে মুজি নাম মতন্ময় উদয়নগর অতে বাসস্থান মোর লোকারু হাসিনী প্রকাশর পানি তব পরিচয় মন মোহিনী ভাষাই দেবেন্দ্র গীতে সুমরি শিবানী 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 পাদ ঘুঙ্গুর সরণী ଶୁଣିଲ ତୁମ ଆତ୍ମ ପରିଚୟଟା ହଁ ଏବେ ବର୍ତ୍ତମାନ ଦବ ତବ ପରିଚୟଟି ମୋ ପରିଚୟ ହଁ ମୋ ପରିଚୟ ନେଇକି ତମେ କ'ଣ କରିବ ଯେ ଆଲୋ ହୁଁ ଯେତେବେଳେ ଦୁହେଁ ଦୁହିଁଙ୍କୁ ଦେଖା ଦେଖି ହେଇଛି ହଁ ତମେ ଯଦି ତୁମ ପରିଚୟଟା ନ ଦେବ ମୁଁ ଯଦି ମୋ ପରିଚୟଟା ନ ଦେବି ତାହେଲେ ଚିହ୍ନା ପରିଚୟ ହବା କେମିତି ଓ ଏଇ କଥା ହଁ ହଉ ଶୁଣ କହ ମୁଁ ହଉଛି ହଁ ଉଦୟନଗରର ଉଦୟନଗରର ମହାରାଜ ବିଜୟ ସେନଙ୍କ ମହାରାଜ ବିଜୟ ସେନଙ୍କ ମୁଖ୍ୟ ସେନାନାୟକ ହଁ ପୃଥ୍ୱୀରାଜଙ୍କର ଓ ଏକମାତ୍ର ଅଳିଅଳ କନ୍ୟା ଆଚ୍ଛା ନାମ ମୋର କଣ ତନୁପ୍ରଭା ଉଦୟନଗରର ହୁଁ ଆମ ମୁଖ୍ୟ ସେନାନାୟକ ପୃଥ୍ୱୀରାଜଙ୍କର ହୁଁ ଏକମାତ୍ର ଅଳିଅଳ କନ୍ୟା ନାମ ତୁମ କଣ ତନୁପ୍ରଭା ତନୁପ୍ରଭା ହୁଁ ବହୁତ ଦିନ ପରେ ଆଜି ତୁମକୁ ଦେଖିଲି ହଁ ଆଲେ ହଁ ଆମର ଦେଖା ହେଇଛି ଅନେକ ଦିନ ପରେ ଦେଖିଲି ମୋର ମନେ ପଡୁନି ମନେ ପଡୁନି ହୁଁ ଆଲୋ ମନେ ବା ପଡିବ କେତେବେଳେ କ'ଣ ହେଲା ଯେ ସେଇଟା ଅତୀତର କଥା ହଁ ସେଇଟା ଅନେକ ତଳର କଥା ଅତି ପୁରୁଣା କଥା ପିଲାବେଳର କଥା ଛୁଆବେଳର କଥା ଯୋଉ ସମୟରେ କଥା କି ଆମ ଦେହରେ କପଡ଼ା ନଥିଲା ସମସ୍ତେ ନଙ୍ଗଲା ହେଇ ବୁଲୁଥିଲେ ସେଇ ସମୟର କଥା ନଙ୍ଗଲା ହେଇ ବୁଲୁଥିଲେ ହଁ, ତମେ ତ ଏଡ଼ିଏଟେ ଥିଲ ହଁ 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 ହଉ ଦେହି ତ ଦେହିଙ୍କ ପରିଚୟ ଦେଲେ ମଧ୍ୟ ହୁଁ ଏବଂ ନେଲେ ମଧ୍ୟ ହଁ ବର୍ତ୍ତମାନ ମୁଁ ଯାଉଛି ମରି ରାସ୍ତାରେ ଏ କଣ ଏମିତି ଚାଲିଯିବ ନାଇଁ ଲ ହଁ ଡେଇଁ ଯିବି ଶୁଣ ତ ରସିକା ହେ ରସିକା ତନ୍ମୟ ହୁଁ ଆଲୋ ସମସ୍ତେ ମତେ ତନ୍ମୟ ବୋଲି ଡାକନ୍ତି ତନ୍ମୟ এই রাজ্যর সমস্ত জনপ্রজা তথা মো পিতা মাতা সমস্তে মতে তন্ময় বলে ডাকନ୍ତି ଭଲ ଲାଗୁନି କାହିଁକି ମୁଁ ତମକୁ ହଁ ରସିକା ବୋଲିକି ଡାକିବି ରସିକ ହୁଁ ଆଲୋ ହଁ କେତେବେଳେ ତମେ ମୋ ରସିକିଆ ଆପଣ ଦେଖିଲାଣି କହିଲା ଦେଖି ଏ କଣ ତମକୁ ଯେତେବେଳେ ଦେଖିଛି ନା ହଁ ଏଇ ମନ ତମ ମନ ଏଇ ପଞ୍ଚ ପ୍ରାଣ ତମ ପଞ୍ଚ ପ୍ରାଣ ତମର ସେଇ ପାଦ ତଳେ ମୋରି ପାଦ ତଳେ ଅର୍ପିତ କରିସାରିଛି
କାଇଁ ନାହିଁ ତ ଏ ହଁ ସେତେବେଳଠୁ ନା କଣ ଲୋ ମୁଁ ନା ହଁ ତମକୁ ଆଚ୍ଛା ରାଗିବନି ନାଇଁ ଲୋ ଅଭିମାନ କରିବନି ନାଇଁ ଲୋ ମୁଁ ନା ହଁ ତମକୁ ଖାଇବ ଶୁଣ ତ କହ ତ ମୁଁ ନା ହଁ ତମକୁ ଆଚ୍ଛା ଭଲ ପାଉଛି ରେ ଭଗବାନ ତମ ମତେ ଭଲ ପାଉଛ ଆଚ୍ଛା କହିଲା ଦେଇ କେତେ ଭଲ ପାଉଛ ଭଲ ପାଇବା ପୁଣି କେତେ ଆଲୋ ହଁ ଭଲ ଯଦି ପାଉଛ କହିବନି ତ ମତେ କେତେ ଭଲ ପାଉଛ ବୋଲି ହଁ ଫୁଲ ଯେମିତି ଫୁଲ ଯେମିତି ଘରକୁ ଭଲ ପାଏ ଘରକୁ ଭଲ ପାଏ ଆକାଶ ଯେମିତି ଆକାଶ ଯେମିତି ଜହ୍ନକୁ ଭଲ ପାଏ ଜହ୍ନକୁ ଭଲ ପାଏ ହୁଁ ଇଲ ବହୁଲ ପ୍ରେମର ପୂଜାଣୀ